ܫܘܬܐܣܘܢ ܬܡܐ ܒܝܬ ܢܗܪܝܢ، ܗܠܒܬ ܐܗܐ ܬܚܡܢܬܐ ܕܒܝܬ ܢܗܪܝܢ، ܩܐ ܕܐܢܝ ܡܢܘܟܘܢ ܕܠܐ ܝܢܐ ܒܠܕ ܒܫܘܬܐܣܐ ܕܒܝܬ ܢܗܪܝܢ، ܗܡܙܡܢ ܚܕܟܡܐ دقيقة ܒܘܬ ܕܝܗ. ܐܗܐ ܬܚܡܢܬܐ ܕܒܝܬ ܢܗܪܝܢ، ܝܢ ܐܗܐ ideology، ܐܗܐ dogma ܕܒܝܬ ܢܗܪܝܢ ܒܪܝ ܠܗ ܓܘ ܚܕܟܡܐ ܓܘܢܩ̈ܐ ܐܬܝܢ̈ܐ ܚܕܬ̈ܐ ܡܢ ܐܬܪܐ ܕܒܝܬ ܢܗܪܝܢ، ܐܝܟ ܕܝܗܘܐ ܐܬܐ ܠܕܐܬܪܐ ܐܝܟ ܐܣܟܘܠܝ̈ܐ، students. ܚܕܟܡܐ ܡܢܢ ܗܪ ܥܡ ܐܒܗ̈ܬܢ ܡܘܫܚܛܚ ܗܘܐ ܠܐܬܪܐ ܕܐܡܪܝܟܐ، ܠܐ ܐܝܟ refugees، ܐܝܢܐ ܐܝܟ immigrants ܐܬܝܚ ܗܘܐ ܠܐܟܐ ܓܘ ܐܡܪܝܟܐ. ܚܡܫܐ ܓܘܢܩ̈ܐ ܝܘܚ ܗܘܐ، ܕܝܘܚ ܗܘܐ ܒܩܪܝܐ ܓܘ Modesto Junior College ܗܘܝܐ ܥܕܢܐ. ܚܙܐ ܠܢ ܚܕܐ ܣܦܝܩܘܬܐ ܐܘܡܬܢܝܬܐ ܓܘ ܕܐܗܐ ܦܢܝܬܐ ܕܝܢ. ܐܝܬ ܗܘܐ ܠܢ ܚܕܐ ܫܘܬܦܘܬܐ ܕܠܐܟܐ، ܗܝ ܒܣܝܡܐ ܡܫܬܐܣܢ̈ܐ ܥܒܝܕܐ ܝܢܐ ܫܘܠܢ̈ܐ ܪܒܐ ܛܒ̈ܐ ܩܐ ܒܢܝ̈ ܐܘܡܬܢ ܒܥܕܢܐ. ܐܝܢܐ ܗܘ ܡܢܕܝ ܕܚܙܐ ܠܢ ܝܗܘܐ ܠܝܬܝܘܬܐ ܕܪܘܚܐ ܐܘܡܬܢܝܬܐ ܓܘ ܒܢܝ̈ ܐܘܡܬܢ ܓܘ ܕܐܗܐ ܦܢܝܬܐ. ܒܠܝܓܐ ܒܫܘܠܢ̈ܐ ܕܙܪܥܘܬܐ ܘܟܪܕܪܘܬܐ ܘܩܢܝܬܐ ܕܠܚܡܐ ܣܘܢܩܢܐ ܝܘܡܝܐ. ܘܐܚܢܢ ܪܫܢ ܫܚܝܢܐ ܐܬܝܚ ܗܘܐ ܡܢ ܐܬܪܐ ܕܒܝܬ ܢܗܪܝܢ ܒܗܝ ܥܕܢܐ، ܓܘ ܫܢ̈ܐ ܕ70، ܫܢ̈ܐ ܩܕܡܝ̈ܐ ܕ70. ܪܘܚܐ ܐܘܡܬܢܝܬܐ ܒܠܗܝܐ ܝܗܘܐ ܓܘܢ، ܠܐ ܒܥܐ ܠܢ ܐܘܦ ܐܚܢܢ ܗܘܚ ܡܐܟ ܐܚܪ̈ܢܐ، ܡܢܫܚ ܒܘܬ ܐܘܡܬܢ، ܡܢܫܚ ܒܘܬ ܠܫܢܢ، ܦܫܪܚ ܓܘ ܕܐܗܐ melting pot، American melting pot، ܐܗܐ ܦܫܪܬܐ ܓܘ ܕܐܗܐ ܩܘܨܪܬܐ ܕܦܫܪܬܐ ܕܐܡܪܝܟܐ. So، ܬܚܡܢܚ ܩܐ ܓܢܢ ܐܡܝܪܢ، well، ܫܪܚ ܠܗ ܚܕ movement، ܚܕ ܓܘܫܬܐ، ܚܕ ܙܘܥܐ، ܫܪܚ ܠܗ ܘܫܘܪܐ ܠܢ ܐܗܐ ܙܘܥܐ، ܐܗܐ movement، ܚܘܬ ܫܡܐ ܕܒܝܬ ܢܗܪܝܢ. So ܒܝܬ ܢܗܪܝܢ ܝܠܗ ܐܪܥܐ ܕܐܒܗ̈ܬܢ. ܐܗܐ ܫܡܐ ܕܒܝܬ ܢܗܪܝܢ ܠܐ ܝܠܗ ܚܕ ܫܡܐ ܚܕܬܐ، ܝܢ Mesopotamia. ܐܗܐ ܫܡܐ ܕܒܝܬ ܢܗܪܝܢ، ܡܠܟ̈ܐ ܕܐܬܘܪ̈ܝܐ ܒܬ ܚܙܝܬܘܢ ܓܘ ܟܬܝܒ̈ܬܐ ܡܦܠܘܚܐ ܝܢܐ ܒܝܬ ܢܗܪܝܢ. ܠܐ ܝܠܗ ܚܕ ܫܡܐ ܚܕܬܐ. ܗܘ ܣܒܒ ܓܪܝܟܝ̈ܐ ܒܥܒܪܬܐ ܕܫܢ̈ܐ ܕܝܢ ܕܪܐ ܩܕܡܝܐ ܡܘܬܒ ܠܗܘܢ ܫܡܐ ܕܐܬܪܐ ܕܐܒܗ̈ܬܢ Mesopotamia، ܝܥܢܝ ܐܪܥܐ ܒܝܠ ܬܪܝ ܢܗܪ̈ܘܬܐ. ܒܝܬ ܢܗܪܝܢ، ܢܗܪܝܢ ܬܪܝ ܢܗܪ̈ܘܬܐ، ܕܩܠܐ ܕܦܘܪܬ، ܐܢܝ ܢܗܪ̈ܘܬܐ ܕܓܢܬܐ ܕܥܕܝܢ. So ܐܗܐ ܫܡܐ ܕܒܝܬ ܢܗܪܝܢ، ܒܥܝܢ ܬܢܝܬܐ ܥܒܕܢ ܐܠܗ ܩܕ ܡܦܪܡܢ ܩܐ ܒܢܝ̈ ܐܘܡܬܢ ܠܐ ܝܠܗ ܚܕ ܫܡܐ ܚܕܬܐ ܕܐܚܢܢ ܒܪܐ ܠܢ ܩܐ ܓܢܢ ܠܐܟܐ ܓܘ ܫܢ̈ܐ ܕ70. ܝܢ ܙܐ ܒܪܝܐ ܝܠܗ ܒܫܪܝܬܐ ܕܕܪܐ ܕ20 ܒܐܢܓܠܣܢܝ̈ܐ. ܠܐ، ܐܗܐ ܒܝܬ ܢܗܪܝܢ، ܐܗܐ ܫܡܐ ܕܒܝܬ ܢܗܪܝܢ، ܐܒܗ̈ܬܢ ܐܫܘܪ̈ܝܐ ܒܬ ܚܙܝܬ ܠܗܘܢ ܓܘ ܐܬܘܬ̈ܐ ܨܝܨ̈ܐ ܕܠܫܢܐ ܐܫܘܪܝܐ، ܡܠܟ̈ܐ ܕܐܬܘܪ̈ܝܐ ܒܪܡܙܐ ܝܢܐ ܠܕܐܗܐ ܫܡܐ ܕܒܝܬ ܢܗܪܝܢ ܓܘ ܟܬܝܒ̈ܬܐ. So ܠܐ ܝܗܘܐ ܚܕ ܫܡܐ ܚܕܬܐ، ܘܬܚܡܢܢ ܩܐ ܓܢܢ ܐܡܝܪܢ ܫܪܚ ܠܗ ܐܗܐ ܓܘܫܬܐ ܬܚܘܬ ܫܡܐ ܕܒܝܬ ܢܗܪܝܢ، ܚܕ ܫܡܐ ܦܪܝܫܐ ܝܗܘܐ ܩܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܐܚܪ̈ܢܐ ܕܐܗܐ ܦܢܝܬܐ ܠܐܟܐ ܓܘ ܐܡܪܝܟܐ. ܗܝ ܥܕܢܐ ܒܬ ܓܪܘܣ ܘܚܠܢ ܐܗܐ ܫܡܐ ܓܘ ܒܢܝ̈ ܐܘܡܬܢ ܐܬܘܪ̈ܝܐ. ܒܗܪ ܗܕܟ ܗܘܐ ܠܗ. So ܫܘܬܐܣ ܠܢ ܐܗܐ ܓܘܫܬܐ ܕܒܝܬ ܢܗܪܝܢ. ܒܗܝ ܥܕܢܐ ܩܪܚ ܠܗ ܒܝܬ ܢܗܪܝܢ movement، ܝܢ ܙܘܥܐ ܕܒܝܬ ܢܗܪܝܢ. ܐܗܐ ܝܗܘܐ ܓܘ ܫܢ̈ܐ ܩܕܡܝ̈ܐ ܕܫܢ̈ܐ ܕ70. 71، 72، ܫܢܬܐ ܕ70 ܒܚܠܝܛܘܢ. ܝܥܢܝ ܒܝܪܚܐ ܕܛܒܚ، 23 ܒܝܪܚܐ ܕܛܒܚ، ܫܢܬܐ 1970، ܐܗܐ movement ܕܒܝܬ ܢܗܪܝܢ ܫܘܪܝܐ ܠܢ. ܚܕܟܡܐ ܓܘܢܩ̈ܐ ܦܝܫ ܠܢ ܒܘܕܠܐ، ܫܩܠ ܠܢ ܡܘܡܝܬܐ ܠܓܢܢ، ܩܕ ܐܗܐ ܓܘܫܬܐ ܐܘܡܬܢܝܬܐ ܒܬ ܫܪܚ ܠܗ. ܒܗܝ ܥܕܢܐ ܝܘܚ ܗܘܐ ܒܐܘܝܘܬܐ ܡܢ ܚܕܟܡܐ ܓܘܢܩ̈ܐ ܓܘ ܐܬܪܐ، ܕܐܢܝ ܝܠܗ ܫܩܠܬܐ ܡܢܗ. So ܐܗܐ ܓܘܫܬܐ ܠܐ ܗܘܐ ܠܗ ܐܚܟܝ ܠܐܟܐ ܓܘ ܕܐܗܐ ܦܢܝܬܐ، ܐܝܢܐ ܗܘܐ ܠܗ ܚܕ international movement ܫܘܪܐ ܠܗ. ܠܐ ܓܪܫܐ ܪܒܐ ܥܕܢܐ ܐܗܐ movement ܕܝܢ ܒܝܬ ܢܗܪܝܢ ܓܪܘܣ ܠܗ ܘܚܘܠܢ ܠܗ، ܘܡܢܗ ܦܠܛ ܠܗ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܡܢܗ ܦܠܛ ܠܗ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܡܢܗ ܦܠܛ ܠܗ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܪܒܐ ܬܪܡܝܬ̈ܐ ܐܚܪ̈ܢܐ. ܐܗܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ ܗܠܒܬ ܦܝܫ ܠܗ ܡܘܟܬܒܐ ܬܚܘܬ ܩܢܘܢ̈ܐ ܫܬܐܣܝ̈ܐ ܕܐܘܚܕܢܐ ܕܟܠܝܦܘܪܢܝܐ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܫܢܬܐ 1974 ܝܗܘܐ ܕܐܢܝ ܩܢܘܢ̈ܐ ܦܝܫ ܠܗܘܢ ܡܫܪܪܐ ܒSecretary of State ܠܐܟܐ ܓܘ ܟܠܝܦܘܪܢܝܐ، ܣܒܒ ܗܝ ܓܘܫܬܐ ܕܒܝܬ ܢܗܪܝܢ ܒܥܒܪܬܐ ܕܙܒܢܐ ܣܢܝܩ ܠܗ ܠܚܕ ܒܝܬܐ، ܦܝܫܐ ܡܓܘܫܡܢܬܐ ܓܘ ܚܕ ܒܝܬܐ، ܓܘ ܚܕ ܩܢܛܪܘܢ، ܓܘ ܚܕ ܐܘܢܐ، ܘܗܘ ܣܒܒ ܫܘܬܐܣܐ ܕܒܝܬ ܢܗܪܝܢ ܐܬܐ ܠܗ ܠܝܬܐ، ܚܕ ܫܘܬܐܣܐ ܐܘܡܬܢܝܐ ܡܪܕܘܬܢܝܐ ܕܝܘܠܦܢܐ. ܡܢ ܒܬܪ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ ܐܬܐ ܠܗ ܠܝܬܘܬܐ، ܡܘܟܬܒ ܠܢ ܓܘ ܐܘܚܕܢܐ ܕܟܠܝܦܘܪܢܝܐ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܗܕܡ̈ܐ ܕܐܗܐ ܫܘܬܐܣܐ ܥܒܝܕܐ صيانة، ܒܙܒܢܬܐ ܕܐܗܐ ܒܝܬܐ ܫܦܝܪܐ، ܐܗܐ ܩܢܛܪܘܢ ܣܘܠܛܢܐ ܕܒܝܬ ܢܗܪܝܢ، ܝܠܗ ܚܕ ܡܢ ܕܐܢܝ ܩܢܛܪܘܢ̈ܐ ܒܘܫ ܫܦܝܪ̈ܐ ܕܐܬܘܪ̈ܝܐ ܕܐܝܬܢ ܓܘ ܟܠܗ ܕܘܢܝܐ. ܐܢ ܡܢܠܘܟܘܢ ܠܐ ܝܢܐ ܚܙܝܐ ܬܝܡܘܢ ܚܙܝܡܘܢ ܠܗ، ܩܢܛܪܘܢ ܣܦܪܝܐ ܕܒܝܬ ܢܗܪܝܢ. ܘܐܢ ܓܘܢܩ̈ܐ ܫܘܪܝܐ ܠܗܘܢ ܐܗܐ ܓܘܫܬܐ، ܒܚܕ ܕܠܐ ܠܝܬ ܓܘ ܟܝܒܢ ܒܒܐ. ܐܣܟܘܠܝܐ ܝܘܚ، ܠܐ ܡܕܣܬ ܓܢܟ. ܐܝܢܐ ܩܕܡ ܕܟܠܗ ܗܝܡܢܘܬܢ ܡܘܬܒܐ ܠܢ ܒܐܠܗܐ، ܗܝܡܢܘܬܢ ܡܘܬܒܐ ܠܢ ܒܐܘܡܬܢ ܐܫܘܪܝܬܐ، ܘܠܐ ܓܕܫܐ ܪܒܐ ܥܕܢܐ ܟܪܚ ܠܗ ܡܪܙܒܢܢ ܒܐܡܐ ܕܐܫܘܪ̈ܝܐ، ܟܠܦܬ ܕܐܫܘܪ̈ܝܐ ܝܩܝܪ̈ܐ ܚܝܐ ܝܢ ܕܐܗܐ ܦܢܝܬܐ، ܕܟܐ ܗܘܐ ܠܢ ܡܨܝܢܐ، ܐܗܐ ܓܘܓܐ، ܐܗܐ ܙܘܕ ܒܝܬ ܢܗܪܝܢ، ܒܝܬ ܢܗܪܝܢ movement، ܚܝܠܢܐ ܡܢ ܝܘܡܐ ܠܚܘܪܗ. ܘܐܘܪܚܢ ܠܐ ܝܗܘܐ ܪܒܐ ܦܫܝܛܬܐ ܝܢ ܐܣܢܝ. ܥܒܪܢ ܓܘ ܪܒܐ ܣܘܓܝܬ̈ܐ ܘܪܒܐ ܫܬܘܢܬ̈ܐ ܩܝܕܐ، ܩܡ ܠܗܘܢ ܕܪܩܘܒܠܢ ܪܒܐ ܐܢܫ̈ܐ، ܐܝܢܐ ܠܐ ܗܘܐ ܠܗܘܢ ܡܢܬܝܢ̈ܐ ܒܡܟܠܝܬܢ، ܝܢ ܫܚܠܦܬܐ ܕܚܝܠܢ. ܣܒܒ ܢܝܫܢ ܡܘܬܒܚ ܗܘܐ ܩܡ ܒܠܢ ܓܫܘܩܐ ܐܠܗ. ܩܕ ܡܛܚ ܗܘܐ ܠܕܗܘ ܢܝܫܐ. ܘܠܐ ܗܘܐ ܠܢ ܕܒܠܒܢ̈ܐ ܝܢ ܫܟܫܟܝܢ̈ܐ ܒܗܝܡܢܘܬܢ. ܠܐ ܗܘܐ ܠܢ ܡܬܩܘܝܢ̈ܐ ܘܟܠܝܢ̈ܐ ܠܩܘܠܢ. ܣܒܒ ܐܠܗܐ ܡܘܢܬܝܐ ܠܗ ܡܢܢ ܘܒܚܙܝܐ ܝܬܘܢ ܐܕܝܐ ܫܘܬܐܣܐ ܒܝܬ ܢܗܪܝܢ، ܓܘܫܬܐ ܒܝܬ ܢܗܪܝܢ ܡܘܕ ܕܪܓܐ ܥܠܝܐ ܡܛܝܬܐ ܝܠܗ ܕܝܗܒܠܗ ܠܗ ܣܒܪܐ ܘܗܝܒܝ ܩܐ ܟܠ ܒܢܝ̈ ܐܘܡܬܢ ܐܫܘܪܝܐ ܓܘ ܟܠܗ ܡܬܥܡܪܢܝܬܐ. ܓܘ ܟܬܒܐ ܕܩܢܘܢ̈ܐ ܫܬܐܣܝ̈ܐ ܕܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܓܘ ܥܘܬܕܐ ܕܐܗܐ ܟܬܒܐ، ܐܝܬܠܢ ܚܕ historical note. ܒܟܬܒܐ ܝܘܚ ܕܐܟܝ ܐܗܐ movement، ܒܝܬ ܢܗܪܝܢ movement ܫܘܪܝ ܠܗ، ܫܢܬܐ 1970. ܕܐܟܝ ܦܝܫܬܐ ܝܠܗ ܒܢܝܬܐ ܠ Assyrian people's rights, hopes and aspirations، ܝܥܢܝ ܕܐܟܝ ܦܝܫܬܐ ܝܠܗ ܒܢܝܬܐ، ܝܥܢܝ أساس ܕܝܗ ܒܢܘܪܐ ܕܝܗ ܦܝܫܬܐ ܡܫܘܬܐܣܐ ܥܠ ܣܒܪܐ ܘܗܝܒܝ ܕܐܬܘܪ̈ܝܐ ܒܕܥܬܝܕ. ܩܪܢ ܩܐ ܕܝܘܟܘܢ ܒܠܫܢܐ ܐܫܘܪܝܐ، ܩܕ ܒܘܫ ܦܪܡܝܬܘܢ ܠܗ. ܐܝ ܝܠܗ ܗܝ historical note ܦܝܫܬܐ ܝܠܗ ܟܬܝܒܬܐ ܒܠܫܢܐ ܐܢܓܠܣܢܝܐ ܓܘ ܕܐܗܐ ܟܬܒܐ. ܗܠܒܬ، ܐܕܝܐ ܒܬ ܐܬܐ ܠܢ ܚܕ ܟܬܒܐ ܐܚܪܢܐ ܡܚܕܘܐ ܝܢܐ ܟܠ ܠܫܢܐ ܐܬܘܪܝܐ ܒܬ ܗܘܐ ܩܘܪܒܐ ܥܕܢܐ. ܗܕܟܐ ܦܝܫܬܐ ܝܠܗ ܟܬܝܒܬܐ، ܬܫܥܝܬܢܐܝܬ ܒܝܬ ܢܗܪܝܢ، ܐܝܟ ܚܕ ܙܘܥܐ ܐܫܘܪܝܐ، ܐܝܬ ܗܘܐ ܠܗ ܝܠܝܕܘܬܐ ܓܘ ܐܬܘܪ̈ܝܐ ܡܗܘܡܢ̈ܐ ܗܐ ܡܢ ܫܢܬܐ ܕ6720، ܕܗܘܐ ܠܗ ܣܝܩܘܡܐ 1970. ܙܕܩܐ ܕܥܡܐ ܐܬܘܪܝܐ، ܣܒܪ̈ܐ ܘܬܢܚܝܬ̈ܐ ܗܘܐ ܠܗܘܢ ܡܚܘܝܬ̈ܐ ܕܐܗܐ ܙܘܥܐ. ܬܫܥܝܬܢܐܝܬ ܒܝܬ ܢܗܪܝܢ ܐܝܟ ܚܕ ܙܘܥܐ ܐܫܘܪܝܐ، ܐܝܬ ܗܘܐ ܠܗ ܝܠܝܕܘܬܐ ܓܘ ܐܬܘܪ̈ܝܐ ܡܗܘܡܢ̈ܐ ܗܐ ܡܢ ܫܢܬܐ ܕ6720، ܝܥܢܝ 1970 ܠܡܪܢ. ܙܕܩܐ ܕܥܡܐ ܐܬܘܪܝܐ، ܣܒܪ̈ܐ ܘܬܢܚܝܬ̈ܗ ܗܘܐ ܠܗܘܢ ܡܚܘܝܬ̈ܐ، ܝܢ ܡܚܘܬ̈ܐ، ܝܢ ܕܫܢ̈ܐ ܕܐܗܐ ܙܘܥܐ. ܝܥܢܝ ܗܘܐ ܠܗܘܢ ܐܢ ܒܢܘܪ̈ܐ. ܝܥܢܝ ܙܕܩܐ rights، ܣܒܪ̈ܐ ܘܬܢܚܝܬ̈ܐ ܕܐܬܘܪ̈ܝܐ ܗܘܐ ܠܗܘܢ ܡܚܕ ܐܢ ܕܫܢ̈ܐ ܡܚܘܬ̈ܐ ܕܐܠܗܐ ܝܗܒܠ ܠܗܘܢ، ܐܢܝ ܗܘܐ ܠܗܘܢ ܐܢ ܡܚܘܬ̈ܐ، ܐܢ ܬܠܬܐ ܐܣ̈ܐ ܕܐܗܐ movement ܦܝܫܠܗ ܒܢܝܬܐ ܥܠܝܗܝ. ܗܩܘܝܬ̈ܐ، ܣܒܪܐ ܘܬܢܚܝܬ̈ܐ ܝܢ ܕܪܕܐ ܕܐܫܘܪ̈ܝܐ. ܒܩܒܠܬܐ ܠܐܗܐ ܒܥܘܬܐ ܡܠܝܙܢܬܐ، ܚܕ ܝܗܠܐ ܕܐܬܘܪ̈ܝܐ ܥܡܪܢܐ ܕܡܘܕܣܬܘ ܣܝܪܣ ܬܪܠܟ، ܒܦܢܝܬܐ ܕܟܠܝܦܘܪܢܝܐ، ܚܘܦܛ ܠܗ ܒܚܡܠܬܐ ܘܫܪܝܪܘܬܐ ܠܗܕܘܪܐ ܚܕ ܚܙܘܐ ܚܕܬܐ، ܚܕܐ ܫܘܬܦܘܬܐ ܐܬܘܪܝܬܐ ܚܕܬܐ. ܐܢܝ ܕܡܘܬܒ ܠܗܘܢ ܠܒܝܗܝ، ܪܘܚܝܗܝ، ܐܝܩܪܝܗܝ، ܥܕܢܬܝܗܝ ܘܟܟܪܝܗܝ ܓܘ ܦܘܠܚܢܐ ܐܘܡܬܢܝܐ. ܐܢܝ ܒܥܐ ܠܗܘܢ ܫܪܝܪܐ ܠܚܠܡܐ ܐܫܘܪܝܐ. ܗܕܟܐ، ܒܝܪܚܐ ܕܢܝܣܢ، ܫܢܬܐ ܕ6724، 1974 ܠܡܪܢ، ܬܚܡܢܬܐ ܕܦܠܛܬܐ ܕܡܓܠܬܐ ܕܒܝܬ ܢܗܪܝܢ، ܦܐܘܐ ܩܕܡܝܐ ܕܐܗܐ ܫܘܬܐܣܐ ܦܝܫܠܗ ܒܪܝܬܐ. ܘܫܘܬܐܣܐ ܕܒܝܬ ܢܗܪܝܢ ܦܝܫܐ ܝܠܗ ܡܫܘܬܐܣܐ ܬܚܘܬ ܩܢܘܢܐ ܕܐܘܚܕܢܐ ܕܟܠܝܦܘܪܢܝܐ، ܐܝܟ ܚܕ ܛܘܟܣܐ ܡܪܕܘܬܢܝܐ ܕܠܐ ܩܢܝܬܐ، ܘܠܝܘܬܪܢܐ ܟܠܢܝܐ ܕܥܡܐ، ܒܝܪܚܐ ܕܟܢܘܢ ܩܕܡܝܐ ܫܢܬܐ 1975. ܟܕ ܫܘܬܐܣܐ ܚܕ ܓܘܓܐ ܝܠܗ ܪܓܘܫܬܢܝܐ ܘܡܢܬܝܢܐ، ܩܢܘܢ̈ܐ ܕܫܘܬܐܣܐ ܕܒܝܬ ܢܗܪܝܢ ܦܝܫ ܠܗܘܢ ܚܘܕܬܐ ܒܝܪܚܐ ܕܟܢܘܢ ܩܕܡܝܐ 1976، ܒܝܪܚܐ ܕܐܝܪ 1989، ܘܒܝܪܚܐ ܕܐܒ 1988. ܐܝܡܢ ܕܒܩܪܝܐ ܝܬܘܢ ܡܠܘܐܐ ܕܫܘܬܐܣܐ ܘܩܢܘܢ̈ܐ ܫܬܐܣܝ̈ܐ ܕܒܝܬ ܢܗܪܝܢ، ܒܬ ܬܟܪܝܬܘܢ ܕܦܝܫܐ ܝܢܐ ܡܘܪܝܙܐ ܒܚܕ ܫܒܝܠܐ ܠܢܛܪܐ ܡܢܬܝܬ̈ܐ ܕܒܝܬ ܢܗܪܝܢ ܩܐ ܬܘܠܕܬ̈ܐ ܚܕܬ̈ܐ ܕܐܬܘܪ̈ܝܐ. ܩܢܛܪܘܢ ܣܦܪܝܘܬܐ ܐܬܘܪܝܬܐ ܕܒܝܬ ܢܗܪܝܢ، ܕܢܦܝܠܐ ܝܠܗ ܥܠ 3119 ܕܗܝܡܢܐ ܕܓܕܐ ܩܢܛܪܘܢܝܐ ܒܣܝܪܣ ܟܠܝܦܘܪܢܝܐ، ܦܝܫܐ ܝܠܗ ܙܒܝܢܐ ܒܝܪܚܐ ܕܐܒ ܫܢܬܐ 1976. ܘܙܘܝܚܐ ܕܦܬܚܬܐ ܗܘܐ ܠܗ ܒܝܪܚܐ ܕܬܫܪܝܢ ܐܚܪܝܐ. ܒܢܝܢܐ ܥܡ ܚܡܫܐ ܐܟܝܪ̈ܐ ܦܝܫ ܠܗܘܢ ܙܒܝܢܐ ܒܛܝܡܐ ܕ75,000 ܕܘܠܪ̈ܐ. ܐܗܐ ܙܘܙܐ ܦܝܫܐ ܝܗܘܐ ܡܘܩܡܐ ܒܕܒܚܝܬ̈ܐ ܕܗܕܡ̈ܐ ܕܒܝܬ ܢܗܪܝܢ ܘܒܥܡܐ ܐܬܘܪܝܐ ܟܠܢܝܐ. ܒܐܘܪܚܐ ܕܦܪܣ ܚܙܘܐ، ܦܪܣ ܩܠܐ، ܓܒܘܝܢ̈ܐ، ܓܡܥܝܬ̈ܐ ܡܪܕܘܬܢܝ̈ܐ ܘܚܘܪܙܐ ܣܦܪܝܐ، ܒܝܬ ܢܗܪܝܢ ܗܘܐ ܠܗ ܡܬܡܨܝܢܐ ܠܦܪܣܐ ܫܓܕ̈ܐ ܐܘܡܬܢܝ̈ܐ ܒܝܠ ܥܡܐ ܐܬܘܪܝܐ ܓܘ ܟܠܗ ܕܘܢܝܐ. ܦܪܣ ܩܠܐ ܐܬܘܪܝܐ ܕܒܝܬ ܢܗܪܝܢ، KBES 89.5 FM، ܝܗܘܐ ܗܝ ܡܫܪܝܬܐ ܝܢ station ܩܕܡܝܬܐ ܕܦܪܣ ܠܗ ܩܠܐ ܐܬܘܪܝܐ ܓܘ ܕܘܢܝܐ ܡܢ ܩܢܛܪܘܢ ܣܦܪܝܘܬܐ ܐܬܘܪܝܬܐ، 1 ܒܐܝܠܘܠ 1979. ܩܢܛܪܘܢ ܦܪܣ ܚܙܘܐ ܕܥܡܢܘܐܝܠ ܕܒܝܬ ܢܗܪܝܢ ܦܝܫܐ ܝܗܘܐ ܦܬܝܚܐ ܓܘ ܩܢܛܪܘܢ ܣܦܪܝܘܬܐ ܐܬܘܪܝܬܐ 3 ܒܬܫܪܝܢ ܐܚܪܝܐ 1979. ܪܩܝܬܐ ܕܐܬܘܪ، Assyria Sat USA، ܕܒܝܬ ܢܗܪܝܢ ܦܝܫܠܗ ܦܬܝܚܬܐ ܓܘ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ 2 ܒܫܒܛ ܫܢܬܐ 2002. ܦܪܣ ܚܙܘܐ digital ܦܝܫܐ ܝܠܗ ܦܬܝܚܐ ܒܐܝܠܘܠ، ܝܪܚܐ ܕܐܝܠܘܠ ܫܢܬܐ 2006. ܗܡ ܡܢ ܫܘܪܝܐ، ܒܝܬ ܢܗܪܝܢ ܗܘܝܐ ܝܠܗ ܡܪܥܫܢܐ ܓܘ ܚܩܠܐ ܐܘܡܬܢܝܐ ܐܬܘܪܝܐ. ܫܪܝܪܐܝܬ ܚܘܒܛܐ ܝܠܗ ܠܡܚܝܬܐ ܕܪܘܚܐ ܐܘܡܬܢܝܬܐ ܐܬܘܪܝܬܐ ܒܝܠ ܥܡܢ ܘܫܘܬܐܣ̈ܐ. ܫܩܝܠܐ ܝܠܗ ܡܫܬܐܠܢܘܬ̈ܐ ܘܗܘܝܐ ܝܠܗ ܝܣܘܦܐ ܕܓܡܥܝܬܐ ܩܕܡܝܬܐ ܘܬܪܝܢܝܬܐ ܕܟܢܘܫܝܐ ܐܘܡܬܢܝܐ ܐܬܘܪܝܐ ܒܫܢܬܐ 1983، 1986 ܘܫܢܬܐ 2007. ܐܢܐ ܓܡܥܝܬ̈ܐ ܗܘܐ ܠܗܘܢ ܛܘܦܣ̈ܐ ܬܫܥܝܬܢܝ̈ܐ ܕܚܘܦܛܐ ܐܘܡܬܢܝܐ ܕܒܝܬ ܢܗܪܝܢ ܠܚܝܘܕܐ ܐܬܘܪܝܐ ܕܡܗܕܝ ܠܨܒܘܬܗ ܐܘܡܬܢܝܬܐ ܕܒܝܬ ܢܗܪܝܢ، ܠܨܒܘܬܗ ܐܘܡܬܢܝܬܐ. ܒܝܬ ܢܗܪܝܢ ܐܡܝܢܐܝܬ ܒܬ ܗܘܐ ܚܕ ܡܒܘܥܐ ܕܚܙܘܐ، ܝܢ inspiration، ܩܐ ܟܠܗ ܐܬܘܪ̈ܝܐ. ܡܢܕܝ ܕܡܘܟܡܠ ܠܘܟ ܘܬܘܡܡ ܗܠ ܐܕܝܐ، ܝܠܗ ܚܕܐ ܦܣܘܥܬܐ ܩܕܡܝܬܐ ܠܐܘܪܚܐ ܕܒܬ ܒܥܘܚ. ܒܦܣܥܬܢ ܚܘܡܣܬܢܝܬܐ ܕܩܡ ܓܘܓܢ ܝܘܡܐܝܬ ܡܢܬܘܝܐ ܝܠܗ، ܒܫܪܪܐ ܕܥܬܝܕܬܢ ܒܗܪܢܐ ܝܠܗ. ܠܐ ܫܒܩܚ ܗܕܡ̈ܐ ܡܗܘܡܢ̈ܐ ܕܒܝܬ ܢܗܪܝܢ ܡܢܫܝ ܠܘܠܝܬ̈ܐ ܐܘܡܬܢܝ̈ܐ ܕܒܣܦܪܐ ܝܠܗ ܥܠܝܗܝ ܐܘܡܬܢ. ܚܘܠܡܢ̈ܐ ܘܣܒܪ̈ܐ ܕܥܡܢ ܐܬܘܪܝܐ ܪܒܐ ܝܢܐ، ܘܦܝܫܐ ܝܢܐ ܚܕ ܓܘܪܙܐ ܝܢ target ܩܐ ܒܥܠܕܒܒ̈ܐ. ܒܘܬ ܐܗܐ، ܚܕ ܦܘܩܕܢܐ ܝܠܗ ܩܬܢ ܐܝܟ ܗܕܡ̈ܐ ܕܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ، ܐܝܟ ܗܕܡ̈ܐ ܕܚܕ ܫܘܬܐܣܐ ܐܬܘܪܝܐ ܝܚܝܕܝܐ، ܠܡܕܒܘܪܐ ܪܘܚܐ ܕܒܝܗ ܒܪܐ ܠܢ ܠܐܗܐ ܫܘܬܐܣܐ، ܘܡܘܟܡܠ ܠܢ ܚܕܐ ܥܒܕܘܬܐ ܓܘܪܬܐ ܒܕܒܪ. ܘܠܝܬܐ ܝܠܗ ܥܠܢ ܡܐܡܢܬܐ ܕܐܗܐ ܪܘܚܐ ܩܐ ܕܥܬܝܕ. ܬܝܡܘܢ ܫܪܚ ܙܝܘܢܐ، ܬܝܡܘܢ ܫܪܚ ܙܝܘܢܐ ܓܢܬܢ، ܝܢ ܣܩܘܠܐ، ܙܝܘܢܐ ܝܢ ܣܩܘܠܐ ܓܢܬܢ، ܒܕܪܓܐ ܥܠܝܐ ܕܪܥܫܬܐ ܘܪܚܫܐ ܕܡܫܬܐܠܢܘܬܐ ܩܡ ܣܬܪܢܬܐ ܕܫܘܬܐܣܢ ܒܝܬ ܢܗܪܝܢ ܘܟܠܝܬܗ. ܐܝ ܗܘܐ historical note ܕܝܠܗ ܓܘ ܟܬܒܐ ܕܩܢܘܢ ܫܬܐܣܬܐ ܕܒܝܬ ܢܗܪܝܢ. ܒܬܪ ܕܒܬ ܚܙܚ ܟܬܝܒ̈ܬܐ ܐܚܪ̈ܢܐ ܓܘ ܕܐܗܐ ܟܬܒܐ، ܓܘ ܚܕ ܡܢܝܗܝ ܒܐܡܪܐ ܝܘܚ ܒܝܬ ܢܗܪܝܢ ܚܕ ܗܕܡܐ ܝܠܗ ܕܟܢܘܫܝܐ ܐܘܡܬܢܝܐ ܐܫܘܪܝܐ، ܝܢ ܒܝܬ ܢܗܪܝܢ is an affiliate of the Assyrian National Congress. ܒܬܪ ܕܒܐܡܪܐ ܝܘܚ ܐܢܝ ܐܬܘܪ̈ܝܐ ܐܘܡܬܢܝ̈ܐ ܕܫܘܬܐܣ ܠܗܘܢ ܒܝܬ ܢܗܪܝܢ ܘܐܢܝ ܕܦܠܚ ܠܗܘܢ ܒܪܒܐ ܒܩܫܝܘܬܐ ܘܕܒܚ ܠܗܘܢ ܪܒܐ ܠܒܢܝܐ ܥܡܘܕ̈ܐ ܝܢ ܣܬܘܢ̈ܐ ܕܐܗܐ ܫܘܬܐܣܐ، ܠܢܝܫܐ ܕܫܒܪܝܗܝ ܢܛܪܝ ܠܐܓܪܬܗ ܐܘܡܬܢܝܬܐ ܕܐܡܝܢܐܝܬ ܠܓܠܓܐ. ܐܝ ܒܥܝܐ ܝܠܗ ܦܘܫܩܐ. ܐܢܝ ܐܬܘܪ̈ܝܐ ܐܘܡܬܢܝ̈ܐ ܕܫܘܬܐܣ ܠܗܘܢ ܒܝܬ ܢܗܪܝܢ ܘܐܢܝ ܕܦܠܚ ܠܗܘܢ ܒܪܒܐ ܒܩܫܝܘܬܐ، ܕܒܚ ܠܗܘܢ ܪܒܐ ܠܒܢܝܐ ܥܡܘܕ̈ܐ ܝܢ ܣܬܘܢ̈ܐ ܕܐܗܐ ܫܘܬܐܣܐ، ܠܢܝܫܐ ܕܫܒܪܝܗܝ ܢܛܪܝ ܠܐܓܪܬܗ ܐܘܡܬܢܝܬܐ ܐܡܝܢܐܝܬ ܠܓܠܓܐ. ܡܥܢܐ ܢܝܫܐ ܕܐܢܝ ܡܫܬܐܣܢ̈ܐ ܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ، ܐܢܝ ܕܦܠܚ ܠܗܘܢ، ܕܒܚ ܠܗܘܢ ܛܬܐ ܕܩܨܝܗܝ، ܕܒܢܝ ܠܗܘܢ ܥܡܘܕ̈ܐ، ܣܬܘܢ̈ܐ ܕܐܗܐ ܫܘܬܐܣܐ، ܢܝܫܐ ܝܗܘܐ ܩܕ ܐܢܝ ܕܐܬܝ ܡܢ ܒܬܪ ܡܢܗ ܢܛܪܝ ܠܕܐܗܐ ܐܓܪܬܗ ܐܘܡܬܢܝܬܐ، ܝܢ ܢܛܪܝ ܠܗ ܐܗܐ ܨܒܘܬܐ ܐܘܡܬܢܝܬܐ، ܕܐܡܝܢܐܝܬ ܐܗܐ ܨܒܘܬܐ ܐܘܡܬܢܝܬܐ ܕܦܝܫܬܐ ܝܠܗ ܚܙܝܬܐ ܓܘ ܫܘܬܐܣܐ ܒܝܬ ܢܗܪܝܢ ܗܘܝܐ ܠܓܠܘܓܐ ܓܘ ܫܢ̈ܐ ܘܕܪ̈ܐ ܕܐܬܝ. ܒܬܪ ܕܐܡܪܚ ܒܐܝܕܐ ܘܚܝܠܐ ܕܐܠܗܐ ܣܦܘܝܐ ܝܘܚ ܠܐܗܐ ܗܝܡܢܬܐ ܘܣܒܪܐ. ܠܫܢܐ ܒܣܢܝܐ ܩܪܢ ܩܐ ܕܝܘܟܘܢ، ܣܒܒ ܐܗܐ ܡܐܡܪܐ ܗܘܐ ܠܗ ܪܒܐ ܡܪܐ ܕܟܪ ܥܠ ܗܕܡ̈ܐ ܚܕܬ̈ܐ ܕܐܬܝ ܠܐܟܐ ܓܘ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܒܐܡܪܐ: Those Assyrian compatriots who founded Beit Nahrain and who worked so hard and sacrificed so much to build the pillars of this organization have done it with one purpose in mind, that their children will keep its national message perpetually gleaming. In God's hand and power we leave this trust and hope. ܐܙܠܚ ܠܚܕ ܡܠܘܐܐ ܐܚܪܢܐ. ܐܢܐ ܡܠܘܐ̈ܐ ܣܦܪ̈ܝܐ ܟܠܝܗܝ ܝܢܐ ܡܫܚܢܢ̈ܐ ܕܠܒܐ ܩܐ ܕܐܢܝ ܓܘܢܩ̈ܐ ܚܡܬܢ، ܐܢܝ ܐܬܘܪ̈ܝܐ ܕܐܬܝ ܗܘܝ ܗܕܡ̈ܐ ܒܝܬ ܢܗܪܝܢ. ܓܘ constitution ܒܝܬ ܢܗܪܝܢ، paragraph ܩܕܡܝܐ ܗܕܟܐ ܫܪܘܝܐ ܝܘܚ. ܒܝܬ ܢܗܪܝܢ، ܝܠܗ ܡܩܕܡܘܬܐ ܝܢ ܥܘܬܕܐ. ܒܝܬ ܢܗܪܝܢ ܚܕ ܫܘܬܐܣܐ ܝܠܗ ܕܡܪܕܘܬܐ ܘܣܦܪܝܘܬܐ ܐܬܘܪܝܬܐ. ܐܣܝܪܐ ܝܠܗ ܒܣܒܪܐ ܐܘܡܬܢܝܐ ܘܐܝܬܘܬܐ ܬܘܩܢܬܐ، ܝܢ ܛܒܬܐ، ܕܥܡܐ ܐܫܘܪܝܐ. ܓܘ ܚܕ ܡܬܚܐ ܟܪܝܐ ܕܥܕܢܐ، ܫܘܬܐܣܐ ܒܝܬ ܢܗܪܝܢ ܡܘܟܡܠܐ ܝܠܗ ܥܒܕܐ ܕܚܕ ܫܘܬܐܣܐ ܐܚܪܢܐ ܠܐ ܝܠܗ ܡܘܟܡܠܐ. ܝܚܝܕܝܘܬܐ ܕܒܝܬ ܢܗܪܝܢ، ܝܥܢܝ ܐܝ uniqueness ܒܝܬ ܢܗܪܝܢ. ܝܚܝܕܝܘܬܐ ܕܒܝܬ ܢܗܪܝܢ ܦܝܫܬܐ ܝܠܗ ܢܛܪܬܐ ܓܘ ܡܠܘܐ̈ܐ ܒܢܝܬܝ̈ܐ ܘܩܢܘܢ̈ܐ ܓܘܢܝ̈ܐ. ܐܢܝ ܡܠܘܐ̈ܐ ܘܩܢܘܢ̈ܐ ܓܘܢܝ̈ܐ، ܕܡܝܢ̈ܐ ܠܡܠܘܐ̈ܐ ܘܩܢܘܢ̈ܐ ܓܘܢܝ̈ܐ ܐܚܪ̈ܢܐ، ܠܐ ܡܣܬܪܢܝ ܠܟܠ ܩܢܘܢ̈ܐ ܘܦܘܣܩܢ̈ܐ ܝܢ ܩܛܥܝܬ̈ܐ، ܐܢܝ ܐܚܟܝ ܒܬ ܡܗܕܪܝ ܚܕܐ ܒܢܝܬܐ ܡܗܕܝܢܬܐ ܩܐ ܚܘܪܙܐ ܘܥܒܕܘܝܬ̈ܐ ܕܒܝܬ ܢܗܪܝܢ، ܘܚܕ ܒܢܝܢܐ ܠܚܕܪ̈ܘܢܗ، ܘܚܕ ܡܗܕܝܢܐ ܩܐ ܣܘܥܪܢܗ ܓܘܢܝܐ. ܟܝܘܠܐ ܕܚܘܛܪܐ ܕܟܠ ܚܕ ܛܘܗܡܐ ܝܢ race ܝܢ ܥܡܐ، ܕܥܛܝܦܐ ܝܠܗ ܓܘ ܡܢܬܝܬܐ ܝܪܬܘܬܢܝܬܐ، ܦܝܫܐ ܝܠܗ ܥܘܝܢܐ ܓܘ ܕܪܓܐ ܕܚܘܝܕܐ ܐܘܡܬܢܝܐ. ܐܝܟܐ ܕܚܘܝܕܐ ܕܠܒܘ̈ܬܐ ܘܐܝܕܬ̈ܐ ܚܝܠܢܝ، ܚܕܐ ܐܘܡܬܐ ܝܢ ܚܕ ܛܘܗܡܐ ܟܐ ܫܠܛܢܝ. ܐܝܟܐ ܕܗܦܟܐ ܕܐܗܐ ܫܪܪܐ، ܚܕܐ ܐܘܡܬܐ ܝܢ ܛܘܗܡܐ ܒܬ ܦܢܝ. ܠܫܢܐ ܟܣܢܐ ܩܪܢܐ. ܡܘܕܝ ܝܘܚ ܒܐܡܪܐ ܓܘ constitution ܒܝܬ ܢܗܪܝܢ؟ The measuring rod، ܐܝܐ ܝܠܗ ܓܘ preamble ܕ constitution ܒܝܬ ܢܗܪܝܢ. The measuring rod of any race or people, as reflected by its mark of cultural progress, is the degree of national unity which it possesses. Where a union of hearts and hands has prevailed, a nation or race prospers. Where the contrary is true, the nation or race perishes. ܟܝܘܠܐ ܕܚܘܛܪܐ ܕܟܠ ܚܕ ܛܘܗܡܐ ܝܢ ܥܡܐ، ܕܥܛܝܦܐ ܝܠܗ ܓܘ ܡܢܬܝܬܐ ܝܪܬܘܬܢܝܬܐ، ܦܝܫܐ ܝܠܗ ܥܘܝܢܐ ܓܘ ܕܪܓܐ ܕܚܘܝܕܐ ܐܘܡܬܢܝܐ. ܐܝܟܐ ܕܚܘܝܕܐ ܕܠܒܘ̈ܬܐ ܘܐܝܕܬ̈ܐ ܚܝܠܢܝ، ܚܕܐ ܐܘܡܬܐ ܝܢ ܚܕ ܛܘܗܡܐ ܟܐ ܫܠܛܢܝ. ܐܝܟܐ ܕܗܦܟܐ ܕܐܗܐ ܫܪܪܐ، ܚܕܐ ܐܘܡܬܐ ܝܢ ܛܘܗܡܐ ܒܬ ܦܢܝ. ܝܥܢܝ ܗܘ ܕܪܓܐ ܕ measurement، ܗܘ ܕܪܓܐ ܕܐܬܢ ܚܙܬ ܚܕܐ ܐܘܡܬܐ ܝܢ ܚܕ ܐܢܫܐ ܡܘܢܬܝ ܠܗ ܝܢ ܠܐ، ܦܝܫܬܐ ܝܠܗ ܚܙܝܬܐ ܓܘ ܢܝܫܢܩ̈ܐ ܝܪܬܘܬܢܝ̈ܐ ܕܗܘ ܦܪܨܘܦܐ ܝܢ ܕܗܘ ܥܡܐ. ܐܢ ܚܙܐ ܠܘܟ ܚܕܐ ܕܘܟܬܐ، ܬܡܐ ܐܝܬܢ ܚܘܝܕܐ ܕܠܒܘ̈ܬܐ ܘܚܘܝܕܐ ܕܐܝܕܬ̈ܐ، ܗܝ ܕܘܟܬܐ، ܗܘ ܫܘܬܐܣܐ، ܗܝ ܡܠܬ ܕܡܢܬܝܐ. ܐܝܢܐ ܒܗܦܟܐ ܕܐܗܐ، ܐܢ ܚܙܐ ܠܘܟ ܚܕܐ ܕܘܟܬܐ ܓܘ ܚܕܐ ܣܝܥܬܐ ܝܢ ܚܕܐ ܐܘܡܬܐ، ܬܡܐ ܠܝܬܢ ܚܘܝܕܐ ܒܝܠ ܠܒܘ̈ܬܐ، ܬܡܐ ܠܝܬܢ ܚܝܕܬܐ ܕܐܝܕܬ̈ܐ، ܗܝ ܡܠܬ، ܗܝ ܣܝܥܬܐ ܒܬ ܐܙܠܐ ܠܐܒܕܢܐ، ܒܬ ܬܠܩܐ. ܐܚܢܢ ܥܡܐ ܐܫܘܪܝܐ، ܛܘܗܡܐ ܩܕܝܡܝܐ ܕܐܠܗܐ، ܐܚܢܢ ܥܡܐ ܐܫܘܪܝܐ، ܛܘܗܡܐ ܩܕܝܡܝܐ ܕܐܠܗܐ ܝܘܚ. ܥܛܦܢ̈ܐ ܩܕܡܝ̈ܐ ܕܚܙܡܝܘܬܐ ܕܒܪܢܫܐ ܘܓܡܝܪܐܝܬ ܫܪܘܪܐ ܝܘܚ ܡܫܬܐܠܢܘܬܢ ܩܐ ܫܘܬܦܘܬܢ ܘܐܘܡܬܢ. ܫܘܬܘܦܐ ܝܘܚ ܓܢܢ ܬܚܘܬ ܢܝܫܐ ܕܒܝܬ ܢܗܪܝܢ، ܫܡܐ ܕܒܝܬ ܡܥܡܪܐ ܕܐܒܗ̈ܬܢ. We, the Assyrian people, the ancient race of God, reflecting this truism of human relationship and fully realizing our responsibility to our community and our nation, associate ourselves under the banner of Beit Nahrain, the name of our ancestral homeland. ܒܢܝܬܐ ܕܡܠܘܐܐ ܕܫܘܬܐܣܐ ܘܩܢܘܢ̈ܐ ܓܘܢܝ̈ܐ ܕܒܝܬ ܢܗܪܝܢ ܦܝܫܐ ܝܢܐ ܒܢܝ̈ܐ ܥܠ ܗܝܡܢܘܝܬ̈ܐ ܕܒܐܬܝܐ ܝܢܐ. ܡܕܟܘܪܐ ܝܘܚ ܠܐܟܐ ܩܕ ܫܬܐܣܬܐ ܕܒܝܬ ܢܗܪܝܢ، the foundation ܒܝܬ ܢܗܪܝܢ ܒܢܝܬܐ ܝܠܗ ܠܚܕܟܡܐ ܗܝܡܢܘܝܬ̈ܐ ܕܟܐ ܗܡܢܚ ܒܝܗ ܠܐܟܐ ܓܘ ܫܬܐܣܬܐ ܕܒܝܬ ܢܗܪܝܢ. ܗܡ ܡܢ ܫܪܝܬܐ. ܩܕܡܝܐ، ܫܘܬܐܣܐ ܗܡܘܢܐ ܝܠܗ ܩܢܘܢ̈ܐ ܫܬܐܣܝ̈ܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܕܝܠܢܐܝܬ ܒܢܛܪܬܐ ܕܚܐܪܘܬܐ ܘܙܕܝܩܘܬܐ، ܩܐ ܟܠܗ ܥܡܐ ܒܚܒܫܐ ܥܡܐ ܐܫܘܪܝܐ. ܐܢܝ ܝܢܐ tenets ܝܢ beliefs ܫܘܬܐܣܐ ܕܒܝܬ ܢܗܪܝܢ. First, Beit Nahrain believes in the Constitution of the United States of America, and especially in safeguarding the principles of freedom, liberty, and justice for all peoples, including the Assyrian people. Second, two, ܫܘܬܐܣܐ ܗܡܘܢܐ ܝܠܗ ܒܥܒܕܘܬܐ ܕܦܪܣܬܐ ܕܚܘܝܕܐ ܒܝܠ ܟܠܗ ܐܬܘܪ̈ܝܐ، ܘܒܬ ܟܠܐ ܕܪܩܘܒܠ ܛܠܢ̈ܐ ܕܐܝܬ ܠܗܘܢ ܢܝܫܐ ܠܒܪܝܐ ܩܛܥܝܬ̈ܐ ܓܘܪ̈ܐ، ܐܢ ܗܘܝ ܬܘܕܝܬܢܝ̈ܐ ܝܢ ܓܐܘܓܪܦܝ̈ܐ ܒܝܠ ܥܡܐ ܐܫܘܪܝܐ. Beit Nahrain believes in the active promotion of unity among all Assyrians, and it opposes those policies which are intended to create divisions, religious or geographical, among the Assyrian people. ܬܠܬܐ، ܫܘܬܐܣܐ ܗܡܘܢܐ ܝܠܗ ܒܢܛܪܬܐ ܘܐܡܢܬܐ ܕܣܦܪܝܘܬܐ ܐܬܘܪܝܬܐ، ܬܫܥܝܬܐ ܘܠܫܢܐ ܐܬܘܪܝܐ، ܠܫܢܐ ܕܡܪܢ ܝܫܘܥ ܡܫܝܚܐ. Beit Nahrain believes in the preservation and perpetuation of the Assyrian culture, history, and the ancient Assyrian language, the language of Jesus Christ. Four, ܫܘܬܐܣܐ ܗܡܘܢܐ ܝܠܗ ܒܣܢܕܬܐ ܕܚܕܝܘܬܐ ܘܦܪܡܝܬܐ ܒܝܠ ܟܠܗ ܐܕܫ̈ܐ، ܬܘܕܝܬ̈ܐ ܕܐܬܘܪ̈ܝܐ ܘܫܘܬܐܣ̈ܐ ܐܘܡܬܢܝ̈ܐ. Beit Nahrain believes in the promotion or cooperation and understanding between all Assyrian religious denominations and national organizations. ܘܚܡܫܐ، ܫܘܬܐܣܐ ܗܡܘܢܐ ܝܠܗ ܒܣܘܟܠܐ ܐܘܡܬܢܝܐ ܕܥܡܐ ܐܬܘܪܝܐ. Beit Nahrain believes in the national aspirations of the Assyrian people. This is by the grace of God. ܫܘܬܐܣܐ ܗܡܘܢܐ ܝܠܗ ܒܣܘܟܠܐ ܐܘܡܬܢܝܐ ܕܥܡܐ ܐܬܘܪܝܐ، ܘܐܗܐ ܒܫܦܩܬ ܕܐܠܗܐ. ܐܫܐ constitution ܕܝܢ ܒܘܫ ܚܝܠܢ ܡܢ constitution ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܒܚܒܪܐ ܝܠܗ ܩܐ ܗܓܘܓܢ ܕܪܘܚܐ. ܓܪܒܝ ܦܠܛ تظاهرات مظاهرات ܝܡܐ ܒܩܪܝܐ ܝܠܗ ܐܢܐ ܩܢܘܢ̈ܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܓܘ constitution ܘܩܢܘܢ ܩܕܡܝܐ، ܡܠܘܐܐ ܩܕܡܝܐ ܕܝܠܗ ܚܘܬ ܢܝܫܐ، ܐܡܪܚ ܥܠ ܐܢܐ ܢܝܫ̈ܐ ܐܗܐ ܫܘܬܐܣܐ ܦܝܫܐ ܝܠܗ ܡܛܘܟܣܐ. ܐܠܦ، ܢܝܫܐ ܕܝܠܢܝܐ ܘܩܕܡܝܐ ܫܘܬܐܣܐ ܝܢܐ ܡܩܪܒܬܐ ܕܚܘܪܙܐ ܡܪܕܘܬܢܝܐ ܕܐܝܬ ܠܗ ܢܣܒܬܘܬܐ ܩܐ ܠܫܢܐ، ܣܦܪܝܘܬܐ، ܬܫܥܝܬܐ، ܡܘܣܝܩܐ، ܢܘܦܩܐ ܝܢ ܐܬܠܝܛܝܘܬܐ، ܘܝܘܕܥܐ ܕܥܡܐ ܐܫܘܪܝܐ، ܘܩܢܛܪܐ ܘܚܡܘܝܐ ܝܪܬܘܬܐ ܛܝܡܢܬܐ ܕܐܫܘܪ̈ܝܐ. ܒܬܪ ܕܐܗܐ ܒܪܚܫܐ ܝܘܚ ܒܘܬ ܩܢܘܢ̈ܐ، constitution، ܩܢܘܢ̈ܐ ܫܬܐܣܝ̈ܐ ܫܘܬܐܣܐ ܕܒܝܬ ܢܗܪܝܢ. ܡܬܚܘܪܐ ܝܘܚ ܫܘܬܐܣܐ ܡܢ ܡܘܕܝ ܣܝܥܬ̈ܐ ܦܝܫܐ ܝܠܗ ܡܫܘܬܐܣܐ، ܠܡܘܕܝ ܗܝܡܢܘܝܬ̈ܐ ܦܝܫܐ ܝܠܗ ܒܢܝܐ، ܕܐܟܝ ܒܫܠܡܐ ܝܠܗ ܠܩܢܘܢܐ ܕܐܘܚܕܢ̈ܐ ܕܟܠܝܦܘܪܢܝܐ ܘܩܢܘܢܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܐܢܐ non-profit organization ܕܐܝܬܢ ܠܐܟܐ ܓܘ ܕܐܗܐ ܐܬܪܐ. ܒܬܪ ܕܐܗܐ ܒܬ ܐܬܚ ܠܕܐܢܝ ܩܢܘܢ̈ܐ ܓܘܢܝ̈ܐ ܕܢܒܠܬܐ ܕܠܩܕܡܐ ܫܘܠܢ̈ܐ ܓܘ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ ܝܢܐ ܓܘ ܕܐܗܐ ܐܬܪܐ ܩܪܝ ܠܗܘܢ bylaws. ܬܡܐ ܟܠ ܣܝܥܬܐ، ܟܠ ܡܫܬܐܠܢܐ ܦܝܫܬܐ ܝܠܗ ܪܫܝܡܬܐ ܘܓܒܘܝܬ̈ܗ ܡܘܕܝ ܝܢܐ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܬܓܒܪܢܐ ܝܠܗ، ܚܠܦ ܬܓܒܪܢܐ ܝܠܗ، ܐܢܐ directors، ܡܫܬܐܠܢ̈ܐ ܕܣܝܥܬ̈ܐ ܡܕܝܠܢ̈ܐ ܕܫܘܬܐܣܐ ܐܝܬ ܠܗ standing committees، ܫܘܬܐܣܐ ܐܝܬ ܠܗ ܘܓܒܘܝܬ̈ܐ ܕܟܠ ܚܕ ܦܪܨܘܦܐ ܦܝܫܐ ܝܢܐ ܟܬܝܒܐ ܓܘ ܩܢܘܢ̈ܐ ܫܬܐܣܝ̈ܐ ܕܫܘܬܐܣܐ ܕܒܝܬ ܢܗܪܝܢ، ܐܘܦ ܙܐ ܐܢ ܘܓܒܘܝܬ̈ܐ ܕܡܟܡܠܝ ܠܗܘܢ، ܡܘܕܝ ܣܝܥܬ̈ܐ ܐܣܝܪܐ ܝܢܐ ܒܡܘܕܝ ܦܪܨܘܦܐ، ܚܘܬ ܡܫܬܐܠܢܘܬܐ ܝܠܗ. ܒܬܪ ܗܕܐ ܒܐܬܝܐ ܝܘܚ ܠܗܕܡܝܘܬܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ ܕܐܟܝ ܟܐ ܗܘܝܐ، ܕܐܟܝ ܩܒܠ ܚܕܡ̈ܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܚܕ ܗܕܡܐ ܚܕܬܐ، ܡܘܕܝ ܝܢܐ ܦܨܘܠܝܬ̈ܐ ܕܫܩܠ ܠܗܘܢ ܩܕ ܗܘܐ ܗܕܡܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܩܕܡܝܬܐ ܗܠܒܬ ܡܠܝܬܐ ܕܐܪܙܐ ܝܠܗ، ܘܫܩܠܬܐ ܕܐܗܐ ܟܬܒܐ ܘܩܪܝܬܗ. ܐܚܢܢ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ ܟܠ ܕܝܠܗ ܐܬܝܐ، ܒܥܝܐ ܝܠܗ ܗܘܐ ܗܕܡܐ ܫܘܬܐܣܐ ܕܒܝܬ ܢܗܪܝܢ، ܩܕܡܝܬܐ ܟܠܗ ܝܘܚܐ ܘܟܬܒܐ ܩܕ ܐܡܝܪܗ ܚܘܪ، ܝܐ ܒܝܬܐ ܚܕ ܚܬܐ ܝܢ ܚܕ ܐܚܘܢܐ، ܫܩܘܠ ܠܗ ܟܬܒܐ، ܚܘܫ ܩܪܝ ܠܗ ܓܘ ܒܝܬܐ. ܐܢ ܗܡܘܢܐ ܝܘܬ ܒܢܝܫܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܬܐ ܚܕܐ ܓܗܐ ܐܚܪܬܐ ܠܐܟܐ، ܐܝ application ܕܝܘܟ ܡܠܬ ܠܗ، ܡܝܬ ܠܗ ܡܢܘܟ، ܟܕ ܐܢܬ ܗܘܡܢܐ ܝܘܬ ܒܝܕ ܐܢ ܟܬܝܒ̈ܬܐ ܠܐܟܐ، ܐܢ ܗܝܡܢܘܝܬ̈ܐ ܕܐܝܬ ܠܢ ܓܘ ܕܐܗܐ ܟܬܒܐ. ܐܢܐ ܒܬ ܚܫܒܢ ܐܗܐ ܗܘܝܬܐ ܝܠܗ ܣܒܒ ܡܢܬܝ ܫܘܬܐܣܐ ܕܒܝܬ ܢܗܪܝܢ، ܣܒܒ ܗܕܡ̈ܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ ܗܘܡܢܐ ܝܢܐ ܒܕܐܢܝ ܡܕܥܢܘܝܬ̈ܐ ܟܬܝܒܐ ܓܘ ܕܐܗܐ ܟܬܒܐ، ܗܠ ܣܒܒ ܟܠ ܗܕܡ̈ܐ ܕܝܢ ܒܕܥܒܪ ܘܒܩܡ ܗܡܘܢܐ ܕܥܬܝܕ ܝܥܒܕܝ ܕܒܚܝ̈ܬܐ ܪܒܐ ܪܒܐ ܓܘܪ̈ܐ. ܐܝܡܢ ܗܘܝ ܗܕܡ̈ܐ ܫܘܬܐܣܐ ܕܡܗܡܢ. ܦܐ ܫܡܝܥܐ ܝܘܚ ܡܢ ܪܒܐ ܡܢ ܗܕܡ̈ܢ ܝܐܡܪܝ ܐܝܡܢ ܕܐܬܝ ܠܐܟܐ ܥܒܪܝ ܓܘ ܕܐܗܐ ܒܢܝܢܐ، ܚܕ ܨܘ ܝܢܐ ܢܦܠ ܥܠܗ. ܚܕ ܨܘ ܐܘܡܬܢܝܐ ܝܢܐ ܢܦܠ ܥܠܗ. ܝܐ ܕܘܙ ܝܠܗ، ܐܚܢܢ ܒܓܢܢ ܪܓܝܫܐ ܝܘܚ ܒܝܗ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ. ܚܕ ܨܘ ܐܘܡܬܢܝܐ ܝܢܐ ܢܦܠ ܥܠܗ. ܩܡܘ؟ ܣܒܒ ܠܐܟܐ ܓܘ ܕܐܗܐ ܒܢܝܢܐ، ܓܘ ܕܐܗܐ ܫܘܬܐܣܐ، ܐܝܬܢ ܫܪܝܪܘܬܐ، ܐܝܬܢ ܡܗܘܡܢܘܬܐ، ܐܝܬܢ ܦܘܠܚܢܐ ܒܪ قرار. ܠܐܟܐ ܠܝܬܢ ܡܢܕܝܢ̈ܐ ܫܢܛܠ ܡܢܛܠ ܝܢ ܗܪܝ ܦܘܪܝ. ܐܝܟ ܕܪܒܝ ܩܫܐ، ܐܝܟ ܕܪܒܝ ܩܫܐ ܒܕܠ ܦܝܪܘ ܒܝܪܘܐ. ܠܝܬܢ ܗܕܟܐ ܡܢܕܝܢ̈ܐ ܠܐܟܐ. ܣܒܒ ܗܝܡܢܘܬܐ ܡܘܬܒܐ ܒܐܠܗܢ ܘܒܢܝܫܢ ܐܘܡܬܢܝܐ. ܒܬܪ ܕܐܢܝ ܩܢܘܢ̈ܐ ܒܪܫܐ ܝܢܐ ܠܩܕܡܐ ܘܡܕܟܘܪܐ ܝܢܐ ܡܘܕܝ ܝܢܐ ܚܘܪܙܐ ܕܫܘܬܐܣܐ ܕܒܝܬ ܢܗܪܝܢ ܡܩܪܘܒ ܠܗܘܢ ܩܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܟܠ ܥܕܢܐ ܠܐܟܐ. ܘܒܚܘܬܡܐ ܕܐܢܝ ܩܢܘܢ̈ܐ ܐܝܬܠܢ ܚܕ ܦܬܐ ܡܫܟܚܢܐ ܕܘܠܗ ܒܐܝܩܪܚ ܠܗܘܢ ܡܐܡܪ̈ܐ ܕܬܫܡܫܬܐ ܕܒܝܬ ܢܗܪܝܢ. ܠܫܢܐ ܐܢܓܠܣܢܝܐ ܝܢܐ ܚܕܟܡܐ ܡܐܡܪ̈ܐ ܕܥܩܠܕܪܘܬܐ. ܕܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ ܗܘܡܢܚ ܒܝܗ ܐܢܝ ܟܡܐ ܫܢ̈ܐ، ܗܪ ܡܢ ܫܪܐ ܕܐܗܐ ܫܘܬܐܣܐ. ܡܘܬܒܚ ܒܫܘܠܡܐ ܕܐܗܐ ܟܬܒܐ، ܩܕ ܗܕܡ̈ܢ ܐܝܡܢ ܩܪܝ ܠܗ ܐܗܐ ܟܬܒܐ، ܘܐܢܝ ܡܐܡܪ̈ܐ ܕܚܟܡܬܐ ܩܪܝ ܠܗܘܢ ܘܣܪܥܦܝ ܠܗܘܢ ܘܬܚܡܢܝ ܒܕܝܗ. ܕܐܢܝ ܡܐܡܪ̈ܐ ܕܚܟܡܬܐ ܫܩܝܠܐ ܝܘܚ ܡܢ ܟܬܝܒ̈ܬܐ ܓܘ ܡܓܠܬܐ ܕܒܝܬ ܢܗܪܝܢ، ܕܝܘܚ ܟܬܝܒܐ ܒܡܬܚܐ ܕܫܢ̈ܐ ܘܫܢ̈ܐ، ܐܢܝ 34 ܫܢ̈ܐ ܐܚܢܢ ܒܟܬܒܐ ܝܘܚ ܓܘ ܡܓܠܬܐ ܕܒܝܬ ܢܗܪܝܢ. ܐܢܝ ܡܐܡܪ̈ܐ ܕܬܫܡܫܬܐ ܕܒܝܬ ܢܗܪܝܢ، ܒܐܡܪܐ ܝܘܚ ܚܒܪܐ ܕܒܐܬܝܐ ܝܢܐ، ܒܝܗܒܐ ܝܢܐ ܥܘܛܦܐ، ܥܘܛܦܐ ܝܥܢܝ reflection، reflect ܥܒܕܐ ܝܢܐ. ܚܒܪܐ ܕܒܐܬܝܐ ܝܢܐ ܒܝܗܒܐ ܝܢܐ ܥܘܛܦܐ، ܝܢ reflection، ܢܣܝܢܐ ܕܒܝܬ ܢܗܪܝܢ. ܝܢ تجربات ܕܝܘܚ ܥܒܝܕܐ ܠܐܟܐ، experience ܕܝܘܚ ܚܙܝܐ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܡܛܝܐ ܝܘܚ ܠܕܐܢܝ ܡܐܡܪ̈ܐ ܕܚܟܡܬܐ. So ܒܐܡܪܐ ܝܘܚ ܚܒܪܐ ܕܒܐܬܝܐ ܝܢܐ ܒܝܗܒܐ ܝܢܐ ܥܘܛܦܐ ܕܢܣܝܢܐ ܕܒܝܬ ܢܗܪܝܢ. ܐܢܝ ܚܒܪ̈ܐ ܢܘܗܝ̈ܐ، ܝܢ inspiring، ܒܝܗܒܐ ܝܢܐ ܪܡܙܐ ܡܥܒܕܢܐ ܥܠ ܬܚܡܢܝܬܢ. ܡܚܘܝܐ ܝܢܐ ܠܪܓܫܢ ܒܘܬ ܡܥܢܝܐ ܕܚܝ̈ܐ. ܡܪܥܘܫܢ ܝܢܐ ܡܢ ܫܢܬܐ ܝܩܘܪܬܐ ܘܡܪܘܡܢ ܝܢܐ ܒܚܠܢܬܐ ܕܠܒܢ ܘܚܕܘܬܐ ܠܪܘܚܬܢ. ܝܐ ܐܠܗ. ܗܘ ܡܐܡܪܐ ܕܚܟܡܬܐ ܩܕܡܝܐ ܝܠܗ، ܒܝܬ ܢܗܪܝܢ ܠܐ ܝܠܗ ܚܕ ܡܠܦܢܐ، ܐܠܐ ܚܕ ܡܪܥܫܢܐ. ܘܟܡܐ ܕܘܙ. ܐܚܢܢ ܚܙܚ ܡܢ ܘܠܝܬܢ ܒܡܬܚܐ ܕܫܢ̈ܐ ܐܪܝܟܐ ܕܕܥܒܪ، ܝܗܒܚ ܡܠܦܢܘܬܐ ܠܐܟܐ ܠܩܝܛܐ ܐܬܘܪ، ܐܢܐ ܘܥܒܘܕ̈ܐ ܐܚܪ̈ܢܐ ܒܕܥܒܪ ܘܩܡ ܗܡܘܢܐ ܡܕܥܒܪ. ܣܒܒ ܚܘܪܙܢ ܝܢܐ ܡܠܦܢ̈ܐ. ܐܝܢܐ ܗܝܟ ܥܕܢܐ ܠܐ ܚܫܝܒܐ ܓܢܢ ܝܘܚ ܠܐܟܐ ܪ̈ܒܝܐ ܝܢ ܡܠܦܢ̈ܐ ܩܐ ܕܝܘܟܘܢ. ܐܠܐ ܪܓܝܫܐ ܒܓܢܢ ܝܘܚ ܡܪܥܫܢ̈ܐ ܕܝܘܟܘܢ. ܠܢܘܩܙܐ ܐܢܢܩܝܐ ܕܝܢܐ ܐܣܝܪ̈ܐ ܒܗܝܡܢܘܬܢ ܥܕܬܢܝܬܐ، ܒܗܝܡܢܘܬܢ ܐܘܡܬܢܝܬܐ. ܠܐܟܐ ܠܐ ܝܘܚ ܡܠܦܢ̈ܐ، ܝܘܚ ܡܪܥܫܢ̈ܐ. ܒܝܬ ܢܗܪܝܢ ܠܐ ܝܠܗ ܚܕ ܡܠܦܢܐ، ܐܠܐ ܚܕ ܡܪܥܫܢܐ. ܬܪܝ، ܐܬܘܪ ܝܠܗ ܚܕ ܗܘܙ، ܠܙܡ ܦܐܫ ܙܡܝܪܐ ܡܚܕܕܐ. ܚܙܐ ܠܘܟܘܢ ܐܢܐ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܥܐܕܐ ܕܡܕܢܚܐ ܕܐܬܘܪ ܒܙܡܪܐ ܝܗܘܐ، ܟܠܗ ܒܚܕ ܩܠܐ ܝܗܘܐ، ܩܠܐ ܪܒܐ ܒܣܝܡܐ ܝܗܘܐ، ܣܒܒ ܟܠܗ ܡܘܕܠ ܒܙܡܪܐ ܝܗܘܐ. ܗܕܟܐ ܦܠܛܐ ܗܘܐ، ܚܕ ܡܘܣܝܩܐ، ܚܕܟܡܐ ܚܒܪ̈ܢܐ ܪܒܐ ܡܗܢܝܢ̈ܐ ܠܢܬܐ. ܐܬܘܪ ܝܠܗ ܚܕ ܡܘܣܝܩܐ، ܝܠܗ ܚܕ ܙܡܪܬܐ. ܓܪܓ ܙܡܪܚ ܠܗ ܡܚܕܕܐ ܟܠܢ. ܗܕܟܐ ܗܡܢܚ. ܐܬܘܪ ܝܢ ܐܬܘܪܝܐ ܝܠܗ ܚܕ ܗܘܙ، ܠܙܡ ܦܐܫ ܙܡܝܪܐ ܡܚܕܕܐ. ܬܠܬܐ، ܗܘ ܕܐܝܬ ܠܗ ܗܩܘܬܐ ܕܥܒܕ ܡܫܪܝܢܘܬܐ، ܓܪܓ ܗܘܐ ܠܗ ܠܒܐ ܠܗܝܘܪܐ ܘܠܦܠܚܐ. ܗܕܝ ܡܐ ܕܣܪܓܘܢ، ܡܫܪܝܢܘܬܐ ܡܘܕܝ ܝܠܗ؟ ܝܥܢܝ ܗܘ ܕܥܒܕ ܩܪܝܛܝܩܐ، ܓܪܓ ܗܘܐ ܠܗ ܗܘ ܠܒܐ ܕܩܪܛ ܕܪܢܢܐ ܘܐܝܟ ܕܐܡܪܝܚܢ، ܐܬܐ ܗܝܪ ܘܦܠܚ. ܠܐ ܐܟܝ ܐܬܐ ܐܡܪܚ ܩܐ ܗܘ ܕܩܪܝܛܝܩܐ، ܥܒܘܕܘܢ ܐܗܐ ܫܘܠܐ، ܠܐ ܥܒܘܕܘܢ ܐܗܐ ܫܘܠܐ، ܐܬܚ ܡܢ ܕܐܢܝ ܡܣܠܐ. ܫܡܥ ܠܘܟܘܢ ܗܡܙܡܝܬ̈ܐ ܓܘ ܪܒܐ ܫܘܬܦܘܝܬ̈ܐ ܘܫܘܬܐܣ̈ܐ ܘܓܒܢ، ܠܐ؟ ܐܝܬܢ ܚܕܟܡܐ ܐܢܫ̈ܐ، ܐܟܝ ܗܘ ܡܢܕܝ ܕܦܠܛ ܡܢܗ ܝܠܗ ܩܪܝܛܝܩܐ. ܐܝܕܐ ܠܩܝܕܐ ܠܐ ܕܪܝ. ܚܫܒܝ ܠܗ ܓܢܝܗܝ ܚܕܟܡܐ ܐܢܫ̈ܐ ܡܢܕܪ ܦܪܚܐ ܓܘ ܗܘܐ ܥܠܝܐ ܝܢܐ. ܐܢܐ ܕܐܟܝ ܒܫܩܠܢ ܐܘܐ ܟܘܪܣܝ ܡܬܢ ܠܗ ܬܡܐ. ܐܚܪ̈ܢܐ ܒܬ ܥܒܕܝ ܠܗ ܫܘܠܐ. ܐܢܐ ܐܚܟܝ نصيحة ܒܕ ܝܗܒܢ. ܐܝܬܢ ܡܢ ܚܕ ܐܢܫܐ ܠܐ ܓܢܗ ܝܡܬܐ. ܡܢܝܢܐ ܕܪܒܐ ܝܠܗ. ܠܐܟܐ ܓܘ 16 ܒܕܪܐ ܡܢܕܝ ܠܝܬܢ. ܕܐܡܪܐ ܝܘܚ، ܗܘ ܕܐܝܬ ܠܗ ܗܩܘܬܐ ܕܥܒܕ ܡܪܫܝܢܘܬܐ، ܡܪܫܝܢܘܬܐ، ܝܢ ܩܪܝܛܝܩܐ، criticism، ܓܪܓ ܗܘܐ ܠܗ ܠܒܐ ܠܗܝܘܪܐ ܘܠܦܠܚܐ. So ܐܚܢܢ ܫܩܝܠܐ ܚܕ ܩܛܥܬܐ ܠܓܢܢ ܠܐܟܐ ܓܘ 16 ܒܕܪܐ. ܟܠ ܦܪܨܘܦܐ ܕܐܬܐ ܠܐܟܐ، ܕܡܚܫܚ ܚܕ ܡܚܫܚܬܐ، ܝܐܡܪܚ ܬܐ ܐܢܬ ܡܟܡܠ ܠܗ. ܬܐ ܐܢܬ، ܐܢܬ ܥܒܕܚ ܠܘܟ chairman، ܐܚܢܢ ܒܬ ܗܝܪܚ ܠܘܟ. ܕܬܐ ܐܢܬ ܡܟܡܠ ܠܗ ܡܚܫܚܬܘܟ. ܚܙܝܬܘܢ ܚܕܟܡܐ ܡܢܝܗܝ ܥܪܝܩܐ ܬܘܙܐ ܠܗ ܡܒܝܢ. ܡܐܡܪܐ ܕܚܟܡܬܐ ܕܚܡܫܐ. ܐܗܐ ܬܘܠܕܬܐ ܕܐܬܘܪ ܐܝܬ ܠܗ ܒܕ ܘܥܕܐ ܥܡ ܚܠܩܐ. ܝܥܢܝ ܐܗܐ generation ܕܐܬܘܪ̈ܝܐ ܕܩܡ، ܐܝܬ ܠܗ ܘܥܕܐ. ܐܝܬ ܠܗ ܚܕ ܩܘܠܐ ܘܥܕܐ ܥܡ destiny ܕܐܘܡܬܐ ܐܬܘܪܝܬܐ. ܡܥܢܝܘܗ ܝܠܗ ܐܕܝ ܦܠܬܐ ܝܠܗ ܒܐܗܐ ܦܫܟܐ ܝܠܗ ܒܣܗܡܐ ܕܝܢ ܐܚܢܢ ܐܫܘܪ̈ܝܐ ܫܪܬܐ ܕܕܪܐ ܕ21. ܙܐ ܐܘܡܬܢ ܓܘ ܡܘܕܝ ܐܗܘܠ ܝܠܗ ܗܕܝܐ؟ ܝܠܗ ܒܠܗܢܐ ܘܡܢܐ. ܝܢ ܡܛܝܐ ܠܗܩܘܝܬ̈ܗ ܟܠܢܝ̈ܐ، ܝܢ ܒܬ ܬܠܩܚ. ܕܝܢܐܝܬ ܐܢܐ ܠܩܐ ܕܦܝܫܐ ܝܢܐ ܡܚܝܐ ܠܫܡܢ ܬܫܥܝܬܢܝܐ ܘܐܘܡܬܢܝܐ. So، ܐܬܘܪ̈ܝܐ ܕܐܕܝܐ، generation ܕܐܬܘܪ̈ܝܐ ܕܐܕܝܐ، ܕܝܠܗ ܒܚܝܐ ܓܘ ܫܪܬܐ ܕܕܪܐ ܕ21، ܐܝܬܠܢ ܚܕ ܘܥܕܐ ܥܡ ܚܠܩܐ، ܥܡ destiny. ܫܡܢ ܒܬ ܦܐܫ ܟܬܝܒܐ ܓܘ ܬܫܥܝܬܐ ܐܚܢܢ ܐܬܘܪ̈ܝܐ ܕܕܪܐ ܕ21. ܐܚܢܢ ܝܘܚ ܐܢ ܐܬܘܪ̈ܝܐ ܕܡܚܝ ܠܢ ܗܘ ܒܙܡܪܐ ܐܚܪܝܐ ܥܠ ܬܒܘܬܐ، ܗܘ صندوق ܕܡܘܬܐ ܕܐܘܡܬܢ، ܗܘ ܟܟܘܟ، ܗܘ ܒܙܡܪܐ ܐܚܪܝܐ ܐܚܢܢ ܡܚܝ ܠܢ ܥܠܗ، ܝܢ ܐܚܢܢ ܝܘܚ ܦܪܘܩܐ ܕܐܘܡܬܐ ܐܫܘܪܝܬܐ؟ ܓܘ ܐܝܡܢ ܕܬܚܡܐ ܕܐܢܫܐ ܒܥܝܬܘܢ ܗܘܝܬܘܢ ܐܬܘܪ̈ܝܐ؟ ܒܥܝܬܘܢ ܗܘܝܬܘܢ ܓܘ ܕܗܝ category ܐܢ ܕܝܢܐ ܒܥܝ ܡܚܝ ܒܙܡܪܐ ܐܚܪܬܐ ܠܬܒܘܬ، صندوق ܕܡܘܬܐ ܕܐܘܡܬܐ ܐܫܘܪܝܬܐ؟ ܝܢ ܒܥܝܬܘܢ ܗܘܝܬܘܢ ܓܘ ܕܗܝ ܬܚܡܐ ܐܚܪܢܐ ܕܐܢܫ̈ܐ ܒܥܝ ܡܪܥܫܝ ܠܗ ܐܘܡܬܢ ܩܕ ܐܠܗܐ ܬܚܪ ܠܗ ܐܘܡܬܢ ܘܡܟܡܠ ܠܗ ܩܘܠܗ ܡܢ ܕܐܗܐ ܐܘܡܬܢ؟ ܦܪܘܫܘܢ ܩܐ ܓܢܘܟܘܢ. There's nothing in between. Nothing in between. ܝܢ ܠܕܐܗܐ ܓܒܐ ܝܢ ܠܕܗܘ ܓܒܐ. ܚܕ ܡܢ ܬܪܝ. ܐܗܐ ܬܘܠܕܬܐ ܕܐܬܘܪ̈ܝܐ ܐܝܬ ܠܗ ܒܕ ܘܥܕܐ ܥܡ ܚܠܩܐ. ܕܚܡܫܐ. ܐܢܐ ܐܡܪܝ ܐܝ ܕܚܡܫܐ ܠܐ، ܐܝ ܕܚܡܫܐ ܝܠܗ. ܠܒܝܒܘܬܐ، courage. ܚܕ ܚܝܠܐ ܝܠܗ ܕܦܝܫܐ ܝܠܗ ܡܕܘܒܪܐ ܘܚܒܝܫܐ ܥܡ ܪܥܝܢܐ. ܠܫܢܐ ܐܢܓܠܣܢܝܐ. Courage is the power of being mastered by and possessed with an idea. ܠܒܢܘܬܐ، courage، ܟܐ ܦܝܫܐ ܒܢܝܬܐ ܥܠ ܚܕ ܕܘܓܡܐ، ܗܝܡܢܘܬܐ. ܣܒܒ ܗܝ ܗܝܡܢܘܬܘܟ ܐܢ ܝܠܗ ܫܪܝܪܬܐ، ܒܕ ܝܗܒܐ ܠܘܟ courage، ܒܕ ܝܗܒܐ ܠܘܟ ܠܒܐ ܩܕ ܐܙܠܐ ܩܕܡܐ. ܐܝܢܐ ܐܢ ܗܝܡܢܘܬܘܟ ܡܢ ܕܗܝ ܡܣܠܐ ܕܗܢܐ ܘܡܢܐ ܝܠܗ، ܗܐ ܫܟܫܟܢܬܐ ܝܠܗ، ܐܝܕܬܘܟ ܒܬ ܪܦܝ، ܒܪܦܬ ܐܝܕܐ، ܣܒܒ ܠܝܬ ܠܘܟ ܗܝܡܢܘܬܐ ܒܕܗܘ ܢܝܫܐ ܕܝܘܟ. ܠܒܝܒܘܬܐ، courage، ܚܕ ܚܝܠܐ ܝܠܗ ܕܦܝܫܐ ܝܠܗ ܡܕܘܒܪܐ ܘܚܒܝܫܐ ܥܡ ܪܥܝܢܐ، ܝܢ ideas. ܠܐ ܝܠܗ ܕܘܙ؟ ܠܫܢܐ ܐܢܓܠܣܢܝܐ، courage is the power of being mastered and possessed with an idea. ܕܗܘܐ ܠܘܟ ܚܕ ܪܥܝܢܐ ܛܒܐ، ܚܕ ܗܝܡܢܘܬܐ ܚܝܠܢܬܐ، ܗܝ ܗܝܡܢܘܬܘܟ ܒܬ ܒܪܝܐ ܩܐ ܕܝܘܟ، ܒܬ ܝܗܒܐ ܠܘܟ جرأة. ܣܒܒ ܒܬܪܘܢܬܐ ܐܝܕܬܘܟ ܒܬ ܕܒܩܬ ܠܗ ܗܝ ܗܝܡܢܘܬܐ، ܠܐ ܒܚܕ ܨܒܥܐ ܝܢ ܒܚܕ ܐܝܕܐ. ܘܗܝܡܢܘܬܢ ܠܐܟܐ ܓܘ 16 ܒܕܢܢܐ ܪܒܐ ܩܘܝܬܐ ܝܠܗ ܒܐܘܡܬܢ ܐܫܘܪܝܬܐ ܘܩܘܝܡܐ. ܐܗܐ ܝܠܗ ܣܒܒ ܠܐ ܪܦܚ ܐܝܕܐ ܡܢ ܕܐܗܐ ܡܣܠܐ. No compromise. ܥܠ ܫܡܢ ܐܘܡܬܢܝܐ ܘܥܠ ܢܝܫܢ ܐܘܡܬܢܝܐ. ܡܐܡܪܐ ܕܚܟܡܬܐ ܕܐܫܬܐ. ܥܣܩܘܬܐ ܒܥܒܕܐ ܝܘܚ ܒܣܘܪܗܒܐ. ܠܐ ܡܬܗܘܝܢܘܬܐ ܚܕܟܐ ܒܪܝܟܐ ܝܠܗ. ܝܢ ܒܬ ܡܢܕܝܢ̈ܐ ܥܣܩ̈ܐ ܕܝܢܐ ܢܦܠܝ ܓܘ ܐܘܪܚܢ، ܟܐ ܥܒܪܚ ܡܢ ܥܠܝܗܝ ܒܣܘܪܗܒܐ، ܟܐ ܓܠܒܚ ܥܠܝܗܝ ܒܣܘܪܗܒܐ. ܐܝܢܐ ܚܕܟܡܐ ܡܢܕܝܢ̈ܐ ܕܟܐ ܚܫܒܚ ܠܐ ܡܬܗܘܝܢ̈ܐ ܝܢܐ، ܚܕܟܡܐ ܥܕܢܐ ܒܘܫ ܝܪܝܟܬܐ ܒܫܩܠܐ ܗܠ ܓܠܒܚ ܥܠܝܗܝ. ܐܝܢܐ ܠܐ ܪܦܚ ܐܝܕܐ ܡܢܗ. ܠܫܢܐ ܐܢܓܠܣܢܝܐ، the difficult we do immediately. The impossible takes a little longer. Wow. ܥܣܩܘܬܐ ܒܥܒܕܐ ܝܘܚ ܒܣܘܪܗܒܐ، ܝܢ ܒܓܠܒܚ ܠܗ ܟܬܘܢܘܬܐ. ܡܕܐ ܟܬܘܢܘܬܐ digital، IPTV boxes ܘsatellite ܒܝܕܥܝܐ ܝܬܘܢ ܓܘ ܡܘܕܝ ܟܬܘܢܝܬ̈ܐ ܥܒܪܢ، ܐܝܢܐ ܓܠܒ ܠܢ ܥܠܝܗܝ. ܠܐ ܡܬܗܘܝܢܘܬܐ، the impossible takes a little longer. ܐܝܢܐ ܐܘܦ ܐܝ ܠܐ ܡܬܗܘܝܢܘܬܐ ܒܬ ܓܠܒܚ ܥܠܗ. ܩܐ ܗܕܟ ܗܘܝܬܐ ܠܐܟܐ ܓܘ ܫܬܐܣ ܒܙܒܢܐ. ܡܐܡܪܐ ܕܫܒܥܐ، ܗܘ ܐܚܪܝܐ ܝܠܗ، ܡܣܟܢܐ ܠܐ ܝܠܗ ܗܘ ܕܠܝܬ ܠܗ ܙܘܙ̈ܐ، ܐܠܐ ܗܘ ܕܠܝܬ ܠܗ خيال. The poor man is not he who is without money, but he who is without a dream. ܗܕܟܐ ܝܠܗ ܠܐ؟ ܒܪܢܫܐ ܠܦܬܐ ܕܕܘܢܝܐ، ܚܕ ܐܢܫܐ ܡܣܟܢܐ، ܡܣܟܢܐ ܠܐ ܝܠܗ ܗܘ ܕܠܝܬ ܠܗ ܙܘܙ̈ܐ، ܐܝܢܐ ܡܣܟܢܐ ܗܘ ܕܠܝܬ ܠܗ ܪܥܝܢܐ ܕܓܢܗ. The poor is not he who is without money, but he who is without a dream. ܡܣܟܢܐ ܠܐ ܝܠܗ ܗܘ ܕܠܝܬ ܠܗ ܙܘܙ̈ܐ، ܐܠܐ ܗܘ ܕܠܝܬ ܠܗ خيال. ܒܫܘܠܡܐ ܕܐܢܐ ܡܐܡܪܐ ܕܚܟܡܬܐ، ܐܗܐ ܡܐܡܪܐ ܟܬܝܒܘܚ، ܐܢܝ ܕܐܝܐ ܩܐ ܗܕܡ ܒܝܬ ܢܗܪܝܢ ܐܡܪܐ ܝܘܚ، ܐܝܡܢ ܩܪܝ ܠܗ ܟܬܒܐ. ܐܡܪܐ ܝܘܚ ܐܢܝ ܕܒܝܠܘܟܘܢ ܒܬܪܘܨܘܬܐ ܒܬ ܗܘܝ ܚܕܝܐ، ܐܢܝ ܝܢܐ ܕܗܘܝ ܠܗܘܢ ܒܥܘܬܐ ܕܡܫܟܚܝ ܕܐܟܝ ܥܒܕܝ ܚܠܡܬ ܩܐ ܒܝܬ ܢܗܪܝܢ ܘܩܐ ܐܘܡܬܐ ܐܬܘܪܝܬܐ. The only ones among you who will be really happy are those who will have sought and found how to serve Beit Nahrain and the Assyrian nation. ܩܐ ܗܕܡ̈ܐ ܐܡܪܐ ܝܘܚ، ܐܢܝ ܕܓܘܘܟܘܢ ܛܥܝܬܘܢ ܒܬܪ ܚܕܝܘܬܐ، ܒܥܝܬ ܗܘܝ ܠܘܟܘܢ ܚܕܝܘܬܐ ܒܕܐܗܐ ܗܕܡܝܘܬܘܟܘܢ، ܐܝܢܐ ܐܢܝ ܕܡܢܘܟܘܢ ܐܝܬ ܠܗܘܢ ܗܝ ܒܥܘܬܐ ܕܡܫܟܚܝ ܐܘܪ̈ܚܬܐ ܕܐܟܝ ܥܒܕܝ ܚܠܡܬ ܩܐ ܫܘܬܐܣ ܒܝܬ ܢܗܪܝܢ ܘܩܐ ܐܘܡܬܐ ܐܫܘܪܝܬܐ. ܝܥܢܝ ܒܚܒܪܐ ܐܚܪܢܐ، ܐܡܪܐ ܐܚܢܢ ܠܐ ܒܥܝܚ ܡܢ ܕܐܢܝ ܗܕܡ̈ܐ ܐܟܝ ܕܝܗܒܝ ܩܪܛܝܩܐ. ܠܐ، ܚܘܫܘܢ، ܥܒܘܕܘܢ، ܡܟܡܠܘܢ، ܒܢܝܡܘܢ، ܫܩܘܠܘܢ ܐܗܐ ܡܢܕܝ، ܪܦܝܡܘܢ ܗܘ ܡܢܕܝ ܐܚܪܢܐ، ܘܐܢܝ ܝܬܝܒܐ ܪܝܚܐ ܠܓܪܡܐ ܕܚܨܐ. ܥܒܕܢ ܩܪܛܝܩܐ. ܒܝܠܝ ܐܢܐ ܡܠܘܐܐ ܡܢ ܕܐܢܐ ܩܢܘܢ̈ܐ ܫܬܐܣܝ̈ܐ ܕܫܘܬܐܣܐ ܒܝܬ ܢܗܪܝܢ، ܘܢܝܫܐ ܫܘܬܐܣܐ ܒܝܬ ܢܗܪܝܢ ܩܪܢ ܩܐ ܕܐܢܝ ܡܢܘܟܘܢ ܕܝܢܐ ܚܕܝܬܐܝܬ ܓܫܘܩܐ ܥܠ ܩܪܝܬܐ ܕܐܬܘܪ، ܘܬܚܡܘܢ ܩܐ ܓܢܘܟܘܢ ܐܗܐ ܚܙܘܐ، ܐܗܐ ܩܪܝܬܐ ܕܐܬܘܪ، ܐܢܐ ܗܡܙܡܝܬ̈ܐ ܐܘܡܬܢܝ̈ܐ، ܐܢܐ ܡܠܘܐܐ ܬܫܥܝܬܢܝܐ ܘܣܦܪܐ ܕܝܢܐ ܡܩܪܘܐ ܩܐ ܕܝܢ، ܐܢܐ ܡܐܝܟܐ ܝܢܐ ܒܐܬܝܐ؟ ܐܢܐ ܡܢܝ ܝܢܐ ܐܢܐ ܐܢܫ̈ܐ؟ ܘܠܕܝ ܠܘܟܘܢ ܗܕܝܐ ܩܕ ܐܗܐ ܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ ܝܠܗ ܓܘ ܡܕܝܢܬܐ ܕSceres، California. ܐܗܐ ܡܕܝܢܬܐ ܕSceres ܝܠܗ ܚܕܐ ܡܕܝܢܬܐ ܪܒܐ ܙܥܘܪܬܐ، ܢܦܝܠܬܐ ܝܠܗ ܒܠܬܪܠܐ ܓܘ Modesto. ܐܝܢܐ ܚܕܐ ܡܕܝܢܬܐ ܪܒܐ ܫܦܝܪܬܐ ܝܠܗ، ܫܦܝܪܬܐ ܝܠܗ. ܐܟܐ ܣܘܩܠܬܐ ܝܠܗ، ܒܘܩܠܬܐ ܝܠܗ، ܩܡܘܕܝ؟ ܣܒܒ ܩܢܛܪܘܢ ܣܦܪܐ ܕܒܝܬ ܢܗܪܝܢ ܓܘ ܕܐܗܐ ܡܕܝܢܬܐ ܝܠܗ. ܐܢܐ ܡܫܬܐܠܢ̈ܐ ܕܐܗܐ ܡܕܝܢܬܐ ܕSceres ܪܒܐ ܫܩܠܝ ܫܘܗܪܐ ܒܕܐܗܐ ܩܢܛܪܘܢ ܒܝܬ ܢܗܪܝܢ. ܘܥܒܕܘܬܐ ܕܠܐܟܐ ܐܝܬܠܢ television station, radio station, satellite station. ܫܩܠܝ ܪܒܐ ܫܘܗܪܐ ܒܕܐܗܐ ܥܒܕܘܬܐ ܕܐܚܢܢ ܐܬܘܪ̈ܝܐ ܫܘܬܐܣܚ ܓܘ ܕܐܗܐ ܡܕܝܢܬܐ ܕSceres.